आज पूरा मस्जिद है, आज पूरा मस्जिद है, और मस्जिद है हमारे कोई में छोड़ के छोड़ सोचो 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 केवल सोचो नहीं छोटे करने को भूला मैंने सदा भूल करी था भूला मनो सदा भूल करी था खोला मनो सदा खोला और पप्पी मनो केवल पुण्य को न देखे जीवन का तरह खोला मैं कोई को बेटे सुपर नहीं केवल तीनों कारण पाई केवल तीनों कारण पाई लोकମାନେ ଆପଣଙ୍କ ପଛରେ କହିଥାନ୍ତି ଜାଣିଛନ୍ତି କଣ ଯେତେବେଳେ ସେମାନେ ଆପଣଙ୍କ ସମକକ୍ଷ ହେଇପାରନ୍ତିନି ସେତେବେଳେ ସେମାନେ ଆପଣଙ୍କ ପଛରେ କହିଥାନ୍ତି ଏବଂ ଦ୍ୱିତୀୟ କାରଣ ଯେତେବେଳେ ଆପଣଙ୍କ ପାଖରେ ଯେଉଁ ଟ୍ୟାଲେଣ୍ଟ ଥାଏ ଯେଉଁ ଦକ୍ଷତା ଥାଏ ସେମାନଙ୍କ ପାଖରେ ନଥାଏ ସେତେବେଳେ ସେମାନେ ଆପଣଙ୍କ ପଛରେ କହିଥାନ୍ତି ଏବଂ ତୃତୀୟ କାରଣ ଯେତେବେଳେ ସେମାନେ ଆପଣଙ୍କ ଜୀବନ ଶୈଳୀକୁ ଫଲୋ କରିବାକୁ ଚାହାନ୍ତି କିନ୍ତୁ କରିପାରନ୍ତିନି ସେତେବେଳେ ସେମାନେ ଆପଣଙ୍କ ପଛରେ କହିଥାନ୍ତି ତେଣୁ ମୋର ପ୍ରିୟ ଦର୍ଶକ ନାରାୟଣ ପ୍ରିୟ ମିଛ ଭୟର ସଂସାର ତେଣୁ ସେଥିପାଇଁ ଦ୍ୱିତୀୟ କଥା କହୁ ହେ ମୋର ଫୁଲରେ ଚାଲିବା ଲୋକ ହେ ମୋର ଫୁଲରେ ଚାଲିବା ଲୋକ ଦିନେ ଘଣ୍ଟାରେ ଚାଲିକି ଦେଖ ହେ ମୋର ଫୁଲରେ ଚାଲିବା ଲୋକ ଦିନେ ଘଣ୍ଟାରେ ଚାଲିକି ଦେଖ धीरे धीरे घंटा केरे मारा हे रात्रि सोईबा लोक हे रात्रि सोईबा लोक हे दिनर सोईकी देखा हे रात्रि जरू दिन केरे मारात्मक हे सोना दिन लोक हे सोना दिन लोक हे केरे की देखो हे मेरे सोना दिन लोक दिने केरे की देखो ये सोना दिन थे केरे लोक केरे मारात्मक ସେଥିପାଇଁ ଦେଶ ଯଦି ଏ ମାଟିର ମଣିଷ ଏ ମାଟିର ମଣିଷ ତୁମେ ମାଟିରେ ମିଶିବେ ଅହଙ୍କାର କହି ପାଇଁ ଆଉ ମୋର ବୋଲି ତୁମେ ଯାହାକୁ କହୁଛ ଭାଇ ସେସବୁ କେହି ସାଙ୍ଗେ ଯିବେ ନାହିଁ ତ କେହି ସାଙ୍ଗେ ଯିବେ ନାହିଁ ତେଣୁ ଦେଶ ବନ୍ଧ ଶୈଳୀ ଗୋଟିଏ ଶୈଳୀଟା ଠିକ ଅଛି ଭାଇ sunlight है sky is blue ये किसी की तरफ से मेरे सब भाइयों को I love you तो चलिए दर्शकों इस समय के आपको मेरा आ रहा है हमारा अनुष्ठान एक सुंदर